ܩܕܝܫܘ ܕܡܪܢ ܝܫܘܥ ܡܫܝܚܐ، ܣܒܪܬܘ ܡܚܝܢܝܬܘ ܡܢ ܠܘܩܐ ܡܣܒܪܢܐ، ܕܡܣܒܪ ܚܝ̈ܐ ܘܦܘܪܩܢܐ ܠܥܠܡܐ. ܙܒܢܐ ܚܝܠܐ ܕܦܢܛܩܘܣܛܐ ܕܡܪܢ ܘܐܠܗܢ ܘܦܪܘܩܐ ܕܝܠܢ ܝܫܘܥ ܡܫܝܚܐ، ܡܠܬܐ ܕܚܝ ܐܠܗܐ ܕܐܬܒܣܪ ܡܢ ܒܬܘܠܬܐ ܩܕܝܫܬܐ ܡܪܝܡ، ܗܠ ܢܕܝܢܘ ܚܕ ܢܗܘܝ. ܘܐܡܝܪܗ ܡܬܠܐ ܕܐܢܝ ܕܝܗܘܘ ܕܥܝ ܬܡܐ، ܘܐܗܘ ܟܡ ܚܙܝ ܗܘܐ ܠܗܢ، ܟܐ ܗܘܐ ܟܡ ܢܩܐ ܐܢܝ ܕܟܘܬܐ ܩܕܡܝܐ، ܘܐܡܪܗܢ: ܡܕܥܝܟܘܢ ܠܐ ܕܚܠܘܠܐ، ܠܐ ܙܠܚܘܢ ܘܬܘܝܬܘܢ ܒܐܘܠ ܕܘܟܬܐ، لأنه ܒܬ ܗܘܐ ܕܥܝ ܚܕ ܒܘܫ ܥܠܝܐ ܡܢܟܘܢ، ܘܓܗܐ ܕܐܬܐ ܗܕܐ ܕܟܡ ܕܥܝܟܘܢ ܟܡ ܕܥܝ ܠܗ، ܒܕ ܐܡܪܟܘܢ: ܬܪܘܟܘܬܝ ܕܘܟܬܐ ܕܗܕܐ. ܗܝܓܗ ܒܬ ܩܝܡܝܬܘܢ ܚܒܝܢ̈ܐ ܘܫܩܠܝܬܘܢ ܕܘܟܬܐ ܐܚܪܝܬܐ. لكن ܐܢ ܟܡ ܕܥܝܟܘܢ ܣܓܘܬܘܢ ܒܐܚܪ ܕܘܟܬܐ. حتى ܐܢ ܟܐܬܐ ܗܘ ܕܟܡ ܕܥܝܟܘܢ، ܒܕ ܐܡܪܘܟ: ܝܐ ܚܘܪܝ ܣܘܩ ܠܝ ܠܘܝܬܘܢ. ܘܗܝܓܗ ܒܬ ܗܘܝܬܘܢ ܡܘܓܕܬܐ ܩܡ ܐܢܝ ܕܝܢܐ ܬܝܒ̈ܐ ܡܢܟܘܢ. ܡܣܒܒ ܟܠ ܡܢ ܕܪܦܥ ܪܘܚܗ ܒܫܬܐܪ، ܘܡܢ ܕܫܬܐܪ ܡܪܘܚܗ ܒܕ ܪܦܥ. ܘܐܡܝܪܗ ܗܡܢ ܕܐܢܝ ܕܟܡ ܕܥܝ ܠܗ: ܐܢ ܥܒܕ ܠܘܟ ܓܕܝܐ ܘܥܫܝܐ، ܠܐ ܕܥܬ ܚܒܪ̈ܘܬܘܟ، ܠܐ ܐܚܘܢܘ̈ܬܘܟ، ܘܠܐ ܩܪ̈ܝܒܘܟ، ܘܠܐ ܫܒܒܘܟ ܥܬܝܪ̈ܐ، ܣܒܒ ܒܬ ܕܥܝ ܠܘܟ ܚܕ ܡܢܗ ܘܒܬ ܗܘܝ ܠܘܟ ܐܕܝ مكافأة. لكن ܐܢ ܥܒܕ ܠܘܟ عزيمة، ܕܥܝ ܠܗ ܟܠܝܗܝ ܡܣܟܢ̈ܐ، ܟܠܝܗܝ ܫܘܠ̈ܐ ܘܟܠܝܗܝ ܥܪ̈ܓܐ ܘܟܠܝܗܝ ܫܗܪ̈ܐ. ܛܘܒܐ ܚܕܐ ܠܘܟ، ܡܣܒܒ ܠܝܬܢ ܐܢ ܗܡ ܕܡܟܦܝ ܠܘܟ ܒܓܘܗ. ܡܟܦܬܘܟ ܒܬ ܗܘܝܐ ܒܩܝܡܬܐ ܕܨܠܚܝܢ. ܘܗܝܓܗ ܕܫܡܥ ܠܗ ܗܕܐ ܚܕ ܡܢ ܕܐܢܝ ܕܝܗܘܘ ܬܝܒ̈ܐ، ܐܡܝܪܗ ܚܕܐ ܠܗ: ܛܘܒܐ ܚܕܐ ܠܗ ܗܘ ܕܐܟܠ ܠܚܡܐ ܒܫܘܠܛܢܘܬܐ ܕܐܠܗܐ. ܐܡܝܢ. ܘܫܝܢܐ ܠܟܠܟܘܢ. ܒܫܡܐ ܕܐܒܐ ܘܕܒܪܐ ܘܪܘܚܐ ܩܕܝܫܐ ܚܕ ܐܠܗܐ، ܐܡܝܢ. ܒܐܬܐ ܚܕܒܫܒܐ ܒܪܝܟܐ. أولا ܒܬ ܕܟܪܚ ܐܘܐ ܚܕܒܫܒܐ ܡܐ ܝܗܘܐ نص ܕܐܢܓܝܠ، حتى ܬܐܝܒܢ ܕܬܦܗܡܚ نص ܕܐܢܓܝܠ ܕܐܓܘ. ܚܕܒܫܒܐ ܕܦܝܬ ܠܗ، إنجيل ܡܚܘܟܝ ܠܗ عن ܩܪ̈ܝܐ، ܐܢܝ ܕܟܐ ܒܥܝ ܫܠܡܐ ܒܫܘܩܢ̈ܐ، ܒܥܝ ܕܐܬܒܝ ܒܕܘܟܘ̈ܬܐ ܩܕܡܝ. فبحسب ما ܕܚܙܐ ܡܪܢ ܝܫܘܥ ܡܫܝܚܐ أنه ܐܢܝ ܐܢܫ̈ܐ ܟܐ ܓܠܝ ܠܟܠ ܡܢܕܝ ܕܐܝܬ ܒܗ فخر أو كرامة، لكن ܡܝܠܐ ܡܢܕܝ ܕܗܘܐ أرضي، ܕܐܪܥܐ. ܠܐ ܟܐ ܓܠܝ ܠمجد ܕܐܠܗܐ، لكن ܟܐ ܓܠܝ ܠܡܘܓܕܬܐ ܕܪܘܚܬܐ فقط. وبذلك، ܝܥܢܝ ܡܐ ܒܬ ܗܘܐ ܗܕܐ ܡܢܕܝ؟ ܒܬ ܗܘܐ أنه ܐܢܗ ܟܐ مستغلي ܡܢܕܝ ܕܝܠܗ ܒܓܘܗ، ܝܥܢܝ ܕܘܟܬܐ ܕܝܢܐ ܐܗܘ أو مكانة ܐܢܗ ܟܐ مستغلي ܠܗ ܠܐ ܕمجد ܕܐܠܗܐ، لكن ܕمجد ܕܪܘܚܐ. لكن ܒإنجيل ܕܐܓܘ، ܡܫܝܚܐ ܟܐ ܡܘܐܠ ܠܢ ܒمنطق ܕܝܕܗ، ܒمنطق ܕحياة ܕܡܫܝܚܐ. ܐܚܢܝ مدعوين ܕܗܘܚ تلاميذ ܕܡܫܝܚܐ. ܘܡܢ ܕܗܘܚ تلاميذ ܕܡܫܝܚܐ، لازم ܕܐܝܕܚ ܡܐ ܟܐ ܒܥܐ ܡܫܝܚܐ ܡܢܢ ܒܐܕܝ ܡܠܟܘܬܐ ܕܝܕܗ، لأنه ܡܠܟܘܬܗ ܠܐ ܝܠܗ ܡܢ ܕܐܕܐ ܥܠܡܐ ܟܐܡܪ. ولهذا ܐܚܢܝ ܟܣܘܪ̈ܝܐ لازم أيضا ܕܬܒܥܚ ܠܗ ܒܐܕܝ ܡܠܟܘܬܗ ܕܠܐ ܝܠܗ ܡܢ ܕܐܕܝ ܐܪܥܐ، ܘܠܐ ܟܐ ܨܝܪ ܕܬܗܘܐ، ܝܥܢܝ أفكار ܕܝܕܢ، ܬܚܡܘܠܝܬܢ، ܟܠ ܡܢܕܝܢ̈ܐ، تصرفاتن، ܠܐ ܟܐ ܨܝܪ ܕܬܗܘܐ أيضا أرضية، لأنه ܐܘ ܟܐ ܐܡܝܪܢ أيضا ܒܚܪܬܐ ܕܘܟܬܐ ܡܢ إنجيل، ܐܚܬܘܢ ܕܗܘܝܬܘܢ ܒܗܕܐ ܥܠܡܐ، لكن بنفس الوقت ܠܐ ܝܬܘܢ ܡܢ ܕܐܕܐ ܥܠܡܐ. ܦܐ ܟܐ ܝܗܒܠܢ ܐܓܘ ܡܬܠܐ، ܘܟܐ ܐܡܝܪܢ ܐܚܬܘܢ عكس ܕܐܢܝ ܩܪ̈ܝܐ ܕܡܚܘܟܝ ܠܢ عنها ܐܘܐ إنجيل، ܠܐ ܓܠܝܬܘܢ ܠܡܢܕܝܢ̈ܐ ܐܘ ܕܘܟܘ̈ܬܐ ܩܕܡܝ̈ܐ دائما. ܝܬܘܢ بالأخير. ܩܝ ܠܐ ܐܬܘܬ ܩܕܡܝܐ ܘܩܝ ܐܬܘܬ ܐܚܪܝܐ. ܟܐ ܡܘܕܚ ܠܗ بطريقة بسيطة، لكن ܐܗܘ المعنى ܒܘܫ أبعد ܝܠܗ ܡܢ ܗܕܟ. ܝܥܢܝ مثلا ܟܐ ܐܡܝܪܢ، ܒܕܐܬܐ ܚܕ مثلا ܒܘܫ ܥܠܝܐ ܡܢܘܟ، ܒܕ ܐܡܝܪܘܟ ܕܘܪ ܐܝܬ ܠܒܬܪܐ، حتى ܐܕܐ ܕܐܬܘ. ܐܟܐ ܐܝܬ ܒܬ ضيجت، ܒܬ غبنت، ܒܬ، ܝܥܢܝ حاصل ܠܘܟ إحراج ܩܡ ܐܢܫ̈ܐ ܘܒܬ مضطرة ܕܕܥܪܬ. فما هي ܐܟܐ؟ لازم ܕܡܪܟܙܚ ܠܗ ܚܕܐ ܫܓܠܐ. ܡܫܝܚܐ ܐܟܐ ܠܐ ܝܠܗ ܟܐ ܐܡܝܪܢ ܐܡ ܕܐܬܘܬ ܐܚܪܝܐ لازم ܕܠܐ ܗܘܐ شعور بنقص. ܝܥܢܝ ܠܐ ܝܠܗ معناته أنه ܐܢܐ ܚܙܐ ܪܘܚܝ ܒܘܫ ܩܨܐ ܡܚܢܐ، ܗܐ، لازم ܕܐܬܘܢ بالأخير، ܐܘ ܐܝܬ ܐܢܫ̈ܐ ܒܘܫ ܛܘ ܡܢܝ، ܐܘ ܐܢܐ تواضعا ܡܢܝ ܒܬ ܕܥܪܢ، ܐܬܘܢ ܗܕܟ. ܠܐ، لازم ܕܝܕܥܢ ܐܢܐ ܐܡ ܕܥܒܕܢ ܐܝ ܡܢܕܝ، ܩܝ ܟܐ ܟܥܒܕܢܗ ܘܒܐܝܡܐ هدف ܟܐ ܟܥܒܕܢܗ ܘܕܚܛܪ ܕܡܐ ܗܝ. ܟܠ ܐܢܝ ܡܢܕܝܢ̈ܐ لازم ܕܝܕܥܢ ܡܝܢܐ، ܗܐ، ܘܡܚܠܠܢ ܐܡ ܕܥܒܕܢ ܐܝ ܡܢܕܝ. ܦܐ ܡܙܠ ܐܬܘܢ ܐܢܐ ܐܚܪܝܐ، أولا ܐܡܝܪܢ ܕܠܐ ܗܘܐ شعور بالنقص، ثانيا ܕܠܐ ܗܘܐ ܡܐܟ تواضع مزيف ܡܢܢ، ܝܥܢܝ ܐܝܬ ܡܟܝܟܘܬܐ مزيفة، أنه ܐܢܐ ܟܐ ܒܥܝܢ ܕܡܒܝܢܢ ܕܐܢܫ̈ܐ أنه متواضعين، لكن ܐܢܐ بداخلي ممكن ܕܠܐ ܗܘܢ ܗܕܟ، ممكن ܬܘ متكبر ܐܢܐ، ܬܐ ܐܝܬ ܠܝ كبرياء بداخلي، ܒܣ ܟܐ ܡܚܘܠܢ ܕܡܒܝܢܢ ܕܐܢܫ̈ܐ أنه ܡܟܝܟܐ ܝܘܢ. ܐܕܝ أيضا ܡܫܝܚܐ ܠܐ ܟܐ ܒܥܐ ܠܗ ܐܕܝ. ܐܢ ܟܘܢ ܡܟܝܟܐ فعلا لازم ܬܘܢ ܡܟܝܟܐ بحقه. ܦܐ لكن ܡܐ ܗܝ ܕܟܐ ܒܥܝܢ ܡܡܛܝ ܠܗ ܡܫܝܚܐ؟ أنه ܐܢܐ ܡܢ ܕܐܬܘܢ ܐܚܪܝܐ، معناته ܐܢܐ مكانتي، كرامتي، فخر ܕܝܕܝ، ܟܠܗ ܒܡܫܝܚܐ ܒܬ ܗܘܐ. لأنه ܡܫܝܚܐ ܐܗܘ ܟܠ ܢܛܝܪܝ بالأخير ܬܡܐ، ܐܡ ܕܐܬܢ ܘܐܬܘܢ بالأخير، ܬܘܢ ܐܢܐ فعلا ܫܩܠ ܠܝ مكانتي ܘܫܩܠ ܠܝ ܡܘܓܕܬܝ ܡܢ ܡܫܝܚܐ. ܠܐ ܡܐܬܘܐ ܩܕܡܝܐ، ܐܘ أنه ܐܢܫ̈ܐ ܕܬܚܝܪܝ ܐܠܝ أنه ܐܢܐ ܟܢ ܬܝܒܐ ܒܕܘܟܬܐ ܒܫܪ ܠܩܕܡܐ. ܠܐ، ܐܢܝ ܟܠܝܗܝ ܡܢܕܝܢ̈ܐ أرضية. لكن ܡܫܝܚܐ دائما ܟܐ ܓܕܒ ܠܢ ܠܟܠ ܡܢܕܝ ܕܝܠܗ سماوي، ܕܝܠܗ إلهي، ܕܝܠܗ روحي، ܕܟܐ ܡܘܣܩ ܠܢ ܒܘܫ ܠܥܠ ܘܟܐ ܪܦܥ ܠܢ ܒܘܫ ܠܥܠ. لأنه بعدين ܚܙܝܚܘܢ ܡܐ ܕܟܐ ܐܡܪ ܒܐܢܓܝܠ، ܟܐ ܐܡܪ ܐܝܡܢ ܕܟܐ ܪܦܥ ܪܘܚܗ ܕܐܬܘ ܩܕܡܝܐ ܒܬ ܡܫܬܐܪܝ ܠܗ. لكن ܐܝܡܢ ܕܟمتواضع ܘܟܬܒ ܚܪܝܐ، ܠܐ ܟܓܝܠ ܠܡܘܓܕܝܬܐ ܐܘ ܡܘܓܕܬܐ أرضية، ܒܬ ܚܙܐ ܐܠܗܐ ܐܗܘ ܒܕ رافع ܠܗ. ܘܐܕܝ نقطة ܕܝܚ ܟܒܥܚ ܕܡܛܚ ܐܠܗ، أنه ܠܐ ܐܚܢܝ رفعܚ ܪܘܚܢ، لكن ܡܫܝܚܐ ܐܗܘ ܒܕ رافع ܠܢ، ܐܗܘ ܒܬ ܝܗܒܠ ܠܢ حقا وأكثر من حقا أيضا. فإذن ܐܚܘܢܘ̈ܬܝ، ܐܢܓܝܠ ܕܐܓܘ ܟܝܗܒܠ ܠܢ ܐܕܝ خلاصة ܕܚܕܐ ܠܢ ܕܚܝܢ، أنه ܒܐܕܝ مدرسة ܕܡܫܝܚܐ، تلمذة، ܐܚܢܝ ܕܐܟܝ ܕܐܡܝܪܢ مدعوين ܟܠܢ ܕܗܘܚ تلاميذ ܕܡܫܝܚܐ. ܐܕܝ ܐܘܪܚܐ ܕܝܕܗ، ܐܘܪܚܐ ܕܝܕܗ، ܐܘܪܚܐ ܕتواضع. ܡܫܝܚܐ ܐܕܝ ܝܠܗ. ܟܒܝܬ ܕܪܚܫܬ ܒܐܕܝ ܐܘܪܚܐ، ܬܘܬ لازم ܡܟܝܟܐ، ܬܪܟܬ ܟܠ ܡܢܕܝ ܕܐܝܬ ܒܗ ܡܘܓܕܬܐ أرضية زائلة، ܕܚܕܡܬ ܐܚܘܢܘ̈ܬܘܟ، ܕܚܕܡܬ ܐܢܫ̈ܐ. ܘأهم ܡܢܕܝ ܕܐܟܝ ܕܐܡܝܪܐ، ܡܢܝ ܕܥܬ، ܐܡ ܐܝܬ ܠܘܟ عزيمة، ܐܡܝܪܐ ܕܥܝ ܡܣܟܢ̈ܐ ܘܫܠܐ ܘܥܪܓܐ ܘܫܗܪܐ، ܩܝ ܟܡܪܟܙ ܠܐܢܝ أشخاص دائما. ܘܒܚܪܬܐ ܕܘܟܬܐ أيضا، ܐܡ ܕܟܐܡܪ مثلا، ܝܥܢܝ بيوم الدينونة ܡܐ ܟܐܡܪ؟ ܟܐܡܪ، ܟܡ ܚܙܝܬܘܢ ܠܝ ܐܢܐ مثلا ܨܗܝܐ، ܟܡ ܡܫܬܝܬܘܢ ܠܝ، ܟܡ ܚܙܝܬܘܢ ܠܝ ܟܦܝܢܐ، ܟܡ ܡܘܟܠܝܬܘܢ ܠܝ، إذن ܟܡܪܟܙ دائما الأشخاص ܕܝܢܐ ܡܣܟܢ̈ܐ، ܕܝܢܐ ضعفاء، ܕܟܒܥܝ مساعدة. دائما ܡܫܝܚܐ ܟܡܪܟܙ ܠܐܢܝ أشخاص. فإذن ܐܢܐ ܡܕܘܕܢ عزيمة ܘܕܥܢ ܐܢܝ أشخاص ܕܟܪܚܡܗ ܡܫܝܚܐ فعلا، ܠܐ ܕܥܢ ܒܣ ܥܬܝܪ̈ܐ وأصحاب الجاه وسلطة ܘܠܐ ܟܕ ܡܐ، حتى ܕمستفيد منها، ܐܘ ܝܥܢܝ ܕܬܦܝܕܝ ܠܗ ܒܚܕ ܡܢܕܝܢ̈ܐ، ܦܝܫܐ شغلة مصالح ܗܕܝ ܟܠܗ. ܠܐ، ܡܫܝܚܐ ܟܐܡܪ ܐܢܝ ܕܥܝ، ܐܢܝ أشخاص ܕܟܪܚܡ ܡܫܝܚܐ، ܐܡ ܕܥܝܢܐ ܡܣܟܢ̈ܐ ܘܥܪܓܐ ܘܫܠܐ ܘܐܢܝ ܕܠܦܐ ܕܪܚܫܝ، ܐܢܝ ܕܝܢܐ مهمشين، ܕܝܢܐ منبوذين مجتمع، ܗܝܓܗ ܐܢܐ فعلا ܝܠܝ بمنطق ܕܡܫܝܚܐ، منطق التلمذة. ܐܕܝ ܝܠܗ منطق التلمذة ܕܡܫܝܚܐ، أنه ܡܐ ܩܕ ܐܝܒܢ ܕܟܣܒܚ ܐܢܝ أشخاص ضعفاء ܘܕܕܝܡܚ ܚܕܠܢ ܘܕܡܬܚ أيضا ܠܡܫܝܚܐ ܘܡܬܚ ܠܥܕܬܐ، ܗܕܟ ܒܬ ܗܘܚ فعلا ܟܒܢܚ ܐܘ ܟܡܣܗܡܚ ببناء ܕܐܕܐ ملكوت ܕܐܠܗܐ. ܐܡܝܢ.